फ्रेंड्स, वेलकम टू माय चैनल सुशांत सुनीता एक्सप्रेस। आम आज सका एत सका आम गाधे पाधे भाई भौन दी जन पूरा रेडी हो सारूनी। देखो तो केते न्यू ड्रेस को पिन सारूनी से पिन सारे आ मामा भी गाधी पाधे सारे। आम आज सका कुआड़े जीवु निश्चय कह कुआड़े जीवु पहुँचला पर कह आम आज कुआड़े जीवु। चलो सांग मैंने देखा आम कुआड़े जीवु ये कहीदे कौन कह आम काश्मीर जीव आम फ्रिज के पलि आसतु जाई पारुना देखो केती एक रे पुणी पड़ी या भीतर गोटे आइस पैक अच्छी से देखा होनी आउरी दीटा प्लास्टिक ये गोटे देखा गोटे ताटिया अच्छे आउ एपटे गोटे आइस पैक थिला आइस पैक देखा से पूरा आइस दे ए जो आइस पैक टा थिला से टोटल ये और गोटे ताटिया ए देखि परतु ए जो लागुनी ए तो एक रे पड़ी कि देख से केती की बर्फ अदा जानी देख ता भीतर तू कौन ठंडा जिनस रखिबू ता भीतर काढ़ीबू या भीतर आइस पैक थिला आइस पैक बाट मिलुनी देखो पढ़ो फ्रिज रे बसेनी फर्स्ट टाइम पे मैं देखो आम फ्रिज रे बसची बोधे देख एक रो दिया है भाई पहला एक रो ना हां एक रो दिया है किंतु देख बरफ केती की आइस पैक जण खोजिबो किमिति काढी एपटे मामा भी रेडी मामा अधा रेडी है डाक्टर जाइनी डाक्टर चाह दे दी एपटे बापा पे चा बसै जंती हम ग्रैंड मदर स्टार्ट One. Welcome one. बाबड़ा जो बाबड़ा दे तांको दे दे এইটা হচ্ছে মা সাহাড়া শুণୀଙ୍କ ମନ୍ଦିର ଯେଉଁଠାରେ କି ପିଲାମାନଙ୍କ ଦେହ ଖରାପ ହେଲେ ବା ଦୃଷ୍ଟି ନଜର ହେଲେ ତାଙ୍କୁ ଆଣି ମାଆଙ୍କର ପହିଲି ଗାଧୁଆ ପାଣି ପକାଇଲେ ପିଲାମାନଙ୍କ ଦେହ ଭଲ ହୋଇଥାଏ ବୋଲି ଆମେମାନେ ଏଠି ବିଶ୍ୱାସ ରଖିଥାଉ। ଏ ପାଖ ଆଖ ଅଞ୍ଚଳରେ ବହୁତ ଲୋକ ଆସନ୍ତି ତାଙ୍କ ପିଲାଙ୍କୁ ନେଇକି ଏଠି ପାଣି ପକାଇବା ପାଇଁ। ମା ସାହାଡ଼ା ଶୁଣି ପ୍ରତ୍ୟକ୍ଷଦର୍ଶୀ ଏଠାରେ ପିଲାମାନଙ୍କ ରୋଗରୁ ମାନେ ମୁକ୍ତି ପାଇଥାନ୍ତି ବା ତାଙ୍କୁ ଦୃଷ୍ଟି ନଜର ହେଇଥିଲେ ବି ସେମାନଙ୍କ ଦେହ ଭଲ ହୋଇଯାଏ। ସେଥିପାଇଁ ମୁଁ ମୋ ପୁଅ ଝିଅ ଦୁଇ ଜଣଙ୍କୁ ନେଇକି ଯାଇଥିଲି ଟିକେ ପାଣି ପକାଇବା ପାଇଁ। ଆଉ ସକାଳୁ ପୁଅ ଝିଅ ଦୁଇ ଜଣଙ୍କୁ ଟିକେ ପାଣି ପକାଇକି ସେଠି ମାଆଙ୍କର ପହିଲି ଗାଧୁଆ ପାଣି ଟିକେ ପିଲାଙ୍କ ଉପରେ ପକାଇ ତାପରେ ଗୋଟେ ବୋତଲ ପାଣି ବି ସେଠି ଆଣିଥିଲୁ କାହିଁକି ନା ପାଣି ଆଣିକି ଘରେ ରଖିଲେ ପ୍ରତ୍ୟେକ ଶନିବାର ମଙ୍ଗଳବାର ପିଲାମାନଙ୍କୁ ଗାଧେଇ ପାରିବେ। ଦେଖନ୍ତୁ ମୋ ପୁଅ କେମିତି ଖାଲି ଦେଇକି ଗାଧେଇକି ଆସୁଛି ଟିକେ ତାପରେ ପାଣି ପକାଇଲେ ଆଉ ତାପରେ ପାଣି ପକାଇ ସାରିଲା ପରେ ପିଲାମାନେ ସେଠି ଟିକେ କ'ଣ ଖିଆପିଆ କଲେ। ଦୋକାନ ବଜାର ତ ବହୁତ ପଡ଼ିଥିଲା କିନ୍ତୁ ମୁଁ ତ ସବୁ ଦୋକାନ ବଜାରର ଭିଡ଼ିଓ ବି କରିପାରିନି ଆଉ ଖାଲି ସେ ମାଆଙ୍କ ଦର୍ଶନ କଲୁ। ଦର୍ଶନ କରିସାରିଲା ପରେ ପିଲାମାନେ କ'ଣ ଟିକେ ଜଳଖିଆ କଲେ ତାପରେ ଆମେ ଘରକୁ ଆସିଲୁ। ଦେଖନ୍ତୁ ମା ସାହାଡ଼ା ଶୁଣୀଙ୍କ ମନ୍ଦିରରେ କେତେ ଲୋକ ଅଛନ୍ତି କେତେ ଭକ୍ତ ସବୁ ଭକ୍ତମାନେ ଗୁରୁବାରରେ ଟିକେ ବେଶୀ ଭିଡ଼ ହୁଏ। ଗୁରୁବାର ଟିକେ ପିଲାମାନଙ୍କ ଉପରେ ପାଣି ପକାନ୍ତି ବାକି ସବୁଦିନ ବି ମନ୍ଦିର ଖୋଲା ଥାଏ। ଆଉ ମାଆଙ୍କୁ ସିଧା ଦେଖନ୍ତୁ କେତେ ସୁନ୍ଦର ମା ଲାଗୁଛନ୍ତି। ଗୁରୁବାର ଦିନ ମାଆଙ୍କୁ ଗାଧୁଆ ପାଣିଟା ପକାଇଲେ ଭଲ ହୋଇଥାଏ। ବଡ଼ ଲୋକଙ୍କର ଯଦି ଦେହ ଖରାପ ଥାଏ ବଡ଼ ଲୋକ ବି ପକାନ୍ତି କିନ୍ତୁ ଛୋଟ ଛୁଆଙ୍କ ପାଇଁ ଟିକେ ଭଲ। ଦେଖନ୍ତୁ ମାଆଙ୍କ ମୂର୍ତ୍ତି ସେଠାରେ ଆମେ ଟିକେ ଦର୍ଶନ କଲୁ ଟିକେ ଭଲସେ ବୁଲାବୁଲି କରିକି ଆମେ ପୁଣି ଘରକୁ ଫେରିଲୁ। स्टील चामच तक धुआ है नहीं तू खाई ना खाई दे तले पकई दे माड़िया पकई दे खाई सा तरकारी देवे धन तापर आम माँ का दर्शन सारी घर को फेरिलु। आज दिन आमर बहुत भलरे गला माँ का दर्शनटा भी बहुत भलरे है। तापर आम घर को फेरी आसिलु। आपको आम ब्लॉग टी केमी लगुच
ଆପଣମାନେ ପ୍ଲିଜ୍ ଦେଖନ୍ତୁ। ଯଦି ଭଲ ଲାଗିଥାଏ ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିବାକୁ ଭୁଲିବେନି। ଜୟ ଜଗନ୍ନାଥ।